ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ହେ କଲା କାହ୍ନୁ, କଲା କାହ୍ନୁ, ମୋର କଲା କାହ୍ନୁ, କଲା ବରନ। ଆହା। ଲାଗିଯିବ ବିଲକୁଲ। ହେ କଲା କାହ୍ନୁ, କଲା କାହ୍ନୁ, ମୋର କଲା କାହ୍ନୁ, କଲା ବରନ। ହେ ହେ କଲା ବରନ, ହେ ହେ କଲା ବରନ। ଯଦି କୃଷ୍ଣ ତୁମରେ ନାମ, କହ ଗେଲା କୃଷ୍ଣ ଜନମ। ଯଦି କୃଷ୍ଣ ତୁମରେ ନାମ, କହ ଗେଲା କୃଷ୍ଣ ଜନମ। କହିଦେଲେ, କହିଦେଲେ, ବ୍ରତେ ଯିବ ଇ ମୋର ମନ। ହେ କଲା କାହ୍ନୁ, କଲା କାହ୍ନୁ, ମୋର କଲା କାହ୍ନୁ, କଲା ବରନ, ଆହା ଉଦୟାରନ। ମାମୁଁ ଗୋ, ହେ କେଉଁ ତିଥି ନକ୍ଷତ୍ର ଧରି ଜନ୍ମ ହେଲ ହେ ଗିରିଧାରୀ? କିଏ ତୁମର ହେ ତାତ ମାତ, କହ ଗୋ ମୋର ନନ୍ଦ ସୁତ। କହିଦେଲେ, କହିଦେଲେ, ବ୍ରତେ ଯିବ ଇ ମୋର ମନ। ହେ କଲା କାହ୍ନୁ, କଲା କାହ୍ନୁ, ମୋର କଲା କାହ୍ନୁ, କଲା ବରନ, ହେ ହେ କଲା ବରନ। ମାମୁଁ ଗୋ, କୃଷ୍ଣ ଜନ୍ମ ଟିକେ ବୁଝେଇକରି ଯଦି କହିଦେବେ ବେଲେ, ତାକର ମାଇକେ ଯିମା, ଆନିଦେମା, ଆମର ମନକେ ଗଲେ। ଇ ତୋର ଗୁଟେ କାମ ରେ। କାଁ ହେଲା ଗୋ? ଇ କୁକୁରର ସିନା ମନ ହେଲା ଯେ ଖାର ଗଦା, ପୁଆଲ ଗଦା ଯାଇକିରି ଶୁଇଲା। ତୋର ମନ ହେଲା ତୁଇ କେନେ ଶୁଇବୁ? ତୋର ମନ ଥିଲେ କାଁ କରବୁ? ତୋର ଧନ ନି ଥିଲେ, ଯେତେ ଧନ ଥିଲେ ମନ ନି ଥିଲେ। ତୁଇ ହେ ଅମରି ଭୁନାକେ ଯିବୁ, ବହଦିସି। ଯେନ୍ଟା ପଚରେଛେ ଆନ୍ସର ଆସୁ। ସିଗିର ବିଗିର, ସିଗିର ବିଗିର ଲାଗ୍ସି ନି। ସଖା, କାଁ ବୋଲିକରି କହୁଛନ୍? କେ ବୁଆ, ତୋର ଜନ୍ମ ଟିକେ କହେଲା ପରେ ଜାନବେ, ଦୁତି ନାଇଁ ଜାନବାର ତାର ଭେକଡ଼ିଟା। ହଏ ଯେ, କୃଷ୍ଣ ଜନ୍ମ ତ ଆଜିକାଲି ଛେଲ୍ ଚରୁଆ, ମେଢ଼ି ଚରୁଆ, ଗାଈ ଚରୁଆ, ଏଡ଼େ ଏଡ଼େ ଛୁଆମାନେ ଜାନିଛନ୍। ଜାନିଛନ୍। ଆର୍ ତୁମେ ନି ଜାନବାର? ଭୁଦ ମାସେ କୃଷ୍ଣ ଭଗବାନ ଜନ୍ମ ହେଇଛେ ବୋଲେ ସବେ କହେସନ୍। ଯେ ନା ଗୋ, ତୁମେ କାଣା ପାପ କରିଛ କେଁ? ଏନ୍ତାଟା ଡୁପ୍ଲିକେଟ କୁଷ୍ଠ ଆସିକରି ବି ବାହାରିଥିବେ। ନାଇଁ, ନାଇଁ, ଯେ ତୁମେ କାଁ ପାପ କରିଛ କେଁ? ପାପ କଲେ ଯାଇ କେଁ? ଆର୍ କେନ୍ତା ସେ କୃଷ୍ଣ ଜନ୍ମ ଶୁନବାର ଲାଗି ଏତେ ଆଗ୍ରହ ହଉଛ? ଆରେ ଚୁପ୍, ଚୁପ୍, ଚୁପ୍ ପଡ଼ିଥା। ଆରେ କେତେ ଟେକେ ପଣେ ମୋର, କେତେ ଟେକେ ପଣେ। ସତ? ଆରେ କେତେ ଟେକେ ପଣେ କହୁଛୁ କଥା ତୁଇ ମାଇ ରସିଆ। ଆରେ ଚୁପ୍, ଚୁପ୍, ଚୁପ୍ ପଡ଼ିଥା ରେ ଭେଣିଆ ତୁଇ। ଆରେ ଚୁପ୍, ଚୁପ୍, ଚୁପ୍ ପଡ଼ିଥା ଗୋ। ବିଲକୁଲ ନାଇଁ ଚୁପ୍ ପଡ଼େ ମୁଇଁ। ଏନ୍ସର ଆସୁ ଯେନ୍ଟା ପଚରାଇଛେ। ସଖା, ଠିକ ଅଛେ, ଏନ୍ସର କହିଦେମା ଆମେ। ତ ଦୂତୀ କାଁ ବୋଲଛନ୍? କେଉଁ ତିଥି ନକ୍ଷତ୍ର ଧରି ଜନ୍ମ ହେଲ ହେ ଗିରିଧାରୀ ବୋଲଛନ୍। କିପରି ଭାବରେ କୃଷ୍ଣ ଭଗବାନ ଜନ୍ମ ହେଲେ? ଆଗୋ ଶୁଣ ତୋର ପୁଛିବା ଭାରତୀ। ଗୁଟା ଗୁଟା ଆନ୍ସର ଆସୁ ନା ଗୋ ମାମୁ। ହେ ଶୁଣ ତୋର ପୁଛିବା ଭାରତୀ, ମଲି ରସବତୀ ଗୋ ରସବତୀ। ଶୁଣ ତୋର ପୁଛିବା ଭାରତୀ, ଶୁଣ ତୋର ପୁଛିବା ଭାରତୀ, ମଲି ରସବତୀ ଗୋ ରସବତୀ। କୃଷ୍ଣ ଭଗବାନ କାଁ ପାରେକେ ଜନ୍ମ ହେଇଗଲେ କେଁ? ତ କେନ୍ତା ହେଇଛେ ସଖା? କେନ୍ତା ହେଇଛେ? ଆଗୋ କଂସ ବନ୍ଦୀ ଘରେ ମୋର ଜନନୀ ସାଙ୍ଗେ ପିଅର ଗୋ, ମଦର ସାଙ୍ଗେ ଫାଦର। କଂସ ବନ୍ଦୀ ଘରେ ମୋର ଜନନୀ ସାଙ୍ଗେ ପିଅର ଗୋ, ମଦର ସାଙ୍ଗେ ଫାଦର। ଇଂଲିଶ ନି ବୁଝୁ ରେ, ଆମେ ଓଡ଼ିଆରେ କହ। ଆମେ ଚାଷୀ ଘରେ କହ। ଯେ ମୁଇଁ କାଁ ବୋଇଲି ଯେ କଂସ ବନ୍ଦୀ ଘରେ ମୋର ମଦର ବୋଲେ ଫାଦର କହ। ଜନନୀ ସାଙ୍ଗେ ପିଅର, ମୋର ମା ବାପା, ମଦର ବୋଲେ ମା, ଫାଦର ବୋଲେ ବାପା। ହେନ୍ତା ନି ବୋଲତ ରେ। ଆଗୋ କଂସ ବନ୍ଦୀ ଘରେ ମୋର ଜନନୀ ସାଙ୍ଗେ ପିଅର ଗୋ, ମଦର ସାଙ୍ଗେ ଫାଦର। ଦୁଃଖେ କାନ୍ଦୁଥାନ୍ତି ଦିନ ରାତି, ଦୁଃଖେ କାନ୍ଦୁଥାନ୍ତି ଦିନ ରାତି, ମଲି ରସବତୀ ଗୋ ରସବତୀ। ଯେତେବେଲେ କଂସର ବନ୍ଦୀ ଗୃହରେ ମୋର ମା ବାପା କାନ୍ଦୁଛନ୍, ରୋଦନ କରୁଛନ୍, କାହିଁକି ଛଅ ଛଅଟା ପୁତ୍ରକେ ହରେଇ ଦେଲେ ନ ବାବୁ। ତ ସେଥିଲାଗି ଯେତେବେଲେ ଦୁଃଖରେ କାନ୍ଦୁଛନ୍, ଇ ସମୟକେ ଭଗବାନ କେନ୍ତା କଲେ? କେନ୍ତା କଲେ? ଯେତେବେଲେ ରୋଦନ କରୁଛନ୍ ବାବୁ, ଇ ସମୟକେ ବାବୁ, ତ ଭଗବାନ ଯାଇକରି କାଁ ବୋଲଛନ୍? ଜାଗା ମାଗୁଛନ୍ ରେ ବେଟା। ତାଙ୍କର ମାତାଙ୍କୁ ଜାଗା ମାଗୁଛନ୍। କାଁ ବୋଲି ମାଗୁଛନ୍? ଆଗୋ ମା, ମତେ ତୋର ଗର୍ଭରେ ଜାଗା ଟିକେ ଦେ ଗୋ ମା। ମୁଇଁ ତୋର ପୁତ୍ର ହେଇକରି ଜନ୍ମ ହେମି। ଜନ୍ମ ହେମି ଗୋ ମା। ବୋଲିକରି ଯେତେବେଲେ କହୁଛନ୍ ବାବୁ, କେନ୍ତା ବତରେ? କେନ୍ତା ବତରେ? କେନ୍ତା ବତରେ କହିଲେ? ଆଗୋ ପଶିଲିନି ସାବର୍ଦ୍ଧରେ ଚତୁର୍ଦ୍ଧା ମୂରତି ବେଲେ ଗୋ, ଚତୁର୍ଦ୍ଧା ମୂରତି ବେଲେ। ପଶିଲିନି ସାବର୍ଦ୍ଧରେ ଚତୁର୍ଦ୍ଧା ମୂରତି ବେଲେ ଗୋ, ଚତୁର୍ଦ୍ଧା ମୂରତି ବେଲେ। ଧରି କରି ଚତୁର୍ଦ୍ଧା ମୂରତି, ଧରି କରି ଚତୁର୍ଦ୍ଧା ମୂରତି, ମଲି ରସବତୀ ଗୋ ରସବତୀ। ଦେବକୀ ମାତା ମନ୍ଦିରେ ପଶିଲି ନିଶା ଅର୍ଦ୍ଧରେ ଧରି କରି ଚତୁର୍ଦ୍ଧା ମୂରତି। ସଖା, ସତେ ଗୋ। ଯେତେବେଲେ ଚତୁର୍ଦ୍ଧା ମୂରତିକେ ଧରିକରି ଯାଇଛନ୍, ଆଗ ସୀମ ସ୍ଥାନେ ତାଙ୍କ ବସି ଉଠାନ୍ତେ କର ସ୍ପରଶି ଗୋ, ଉଠାନ୍ତେ କର ସ୍ପରଶି। ସୀମ ସ୍ଥାନେ ତାଙ୍କ ବସି ଉଠାନ୍ତେ କର ସ୍ପରଶି ଗୋ, ଉଠାନ୍ତେ କର ସ୍ପରଶି। ସେହି କ୍ଷଣି ଉଠିଲେ ମା ଚେତି, ସେହି କ୍ଷଣି ଉଠିଲେ ମା ଚେତି, ମଲି ରସବତୀ ଗୋ ରସବତୀ। ଯେତେବେଲେ ମାତା ଉଠିଗଲେ ବାବୁ, କେନ୍ତା ହେଲା ଜାନିଛ? କାଁ ହେଲା ଗୋ? ଆଗୋ ଚୋର ଥେଣ୍ଟ ବୋଲି ମତେ ମାତା ଭାବୁଥିଲେ ସତେ ଗୋ, ମାତା ଭାବୁଥିଲେ ସତେ। ଚୋର ଥେଣ୍ଟ ବୋଲି ମତେ ମାତା ଭାବୁଥିଲେ ସତେ ଗୋ, ମାତା ଭାବୁଥିଲେ ସତେ। ପରିଚୟ ପାଇ ହେଲେ ଶାନ୍ତି, ପରିଚୟ ପାଇ ହେଲେ ଶାନ୍ତି, ମଲି ରସବତୀ ଗୋ, ରସବତୀ। ସଖା, ଆଗୋ ତାଜଠୁ ଜନ୍ମିବା ପାଇଁ ଠାବ ମାଗିଥିଲି ଯାଇ ଗୋ, ଠାବ ମାଗିଥିଲି ଯାଇ। ତାଜଠୁ ଜନ୍ମିବା ପାଇଁ ଠାବ ମାଗିଥିଲି ଯାଇ ଗୋ, ଠାବ ମାଗିଥିଲି ଯାଇ। ଧରି କରି ଗୋପାଳ ମୂରତି, ହେ ଧରି କରି ଗୋପାଳ ମୂରତି, ମଲି ରସବତୀ ଗୋ, ରସବତୀ। ସଖା, ଯେତେବେଲେ ଗୋପାଳ ମୂରତି ସେ ଛୋଟ ଛୁଆ ଦେଖିଛୁ? ତାଙ୍କର ସେ ଫଟୋ ଦେଖିଛୁ, ଛୋଟ ଫଟୋ ଯେନ୍ ବସିଥିସନ୍। ହେନ୍ତା ରୂପ ଯେତେବେଲେ ହେଇଦେଲେ, ଦେବକୀକେ ଲୋଭ ଲାଗିଗଲା। ମାଗୋ, ମୁଇଁ ଏନ୍ତା ସୁନ୍ଦର ପିଲାଟେ ପାଇମି, ମୁଇଁ ଭଗବାନକୁ ପୁଅ କରି ପାଇମି। ଆର୍ ସଂକ୍ରାନ୍ତି ଶପଥ ଦିବସ ଅନ୍ତରେ ଶତ ଗଉଡ଼ ରୂପେ ଦେଖିଲେ ମାରାତି। ହଁ, ହଁ। ଧନୁ ମାସ ବୋଇଲେ ହଉଛେ ପୁଷ ମାସ। ସେ ପୁଷ ମାସରେ ଯେତେବେଳେ 7 ଦିନ ଯାଇଥିଲା, ସେଇ ଦିନରେ ଗଉଡ଼ ରୂପରେ ଦେବକୀ ଦେଖିଥିଲେ। ସତେ ଗୋ। ତ ଭଗବାନ କିପରି ଭାବରେ କି ତିଥି ନକ୍ଷତ୍ର ଧରିକରି ଜନ୍ମ ଗ୍ରହଣ କରିଥିଲେ, କହିଦେମା, ଇଟା ପରେ ଶୁନବେ। ଠିକ ଅଛି, ତୁମର ବଡ଼ଟାକେ ଧର। ବଡ଼ଟା ଧରେ ଘା, ଝୁମରା ଲାଗୁଥିବା। ଆଗୋ ଜନି ଫୁଲ ମଲି ଫୁଲ ଫୁଟି ଗଲାନ, ଜନି ଫୁଲ ମଲି ଫୁଲ ଫୁଟି ଗଲାନ। ମା ଗୋ, ଦଶରନୀ। ଶୁନି ଯିବୁ, ଶୁନି ଯିବୁ, ଶୁନି ଯିବୁ। ଶୁନୁଛେ ନା ଗୋ ମାମୁ। ଇଟା ଛେଲ ମହଲିଆ ଏ। ଢେକି ମୁଡ଼ାନ କେ ଚିନିତା। ତୁଇ ଶୁନବୁ ବଏଲେ ଶୁନ ଗୋ ରାନୀ କୃଷ୍ଣ ଜନମ। ତୁଇ ଶୁନବୁ ବଏଲେ ଶୁନ ଗୋ ରାନୀ କୃଷ୍ଣ ଜନମ। ଜନି ଫୁଲ ମଲି ଫୁଲ ଫୁଟି ଗଲାନ, ଜନି ଫୁଲ ମଲି ଫୁଲ ଫୁଟି ଗଲାନ। ତୁଇ ଶୁନବୁ ବଏଲେ ଶୁନ ଗୋ ଦୂତୀ କୃଷ୍ଣ ଜନମ, ଶୁନବୁ ବଏଲେ ଶୁନ ଗୋ ଗେହ୍ଲେଇ କୃଷ୍ଣ ଜନମ, ଶୁନବୁ ବଏଲେ ଶୁନ ଗୋ ରାନୀ କୃଷ୍ଣ ଜନମ, ଶୁନବୁ ବଏଲେ ଶୁନ ରେ ଫୁଲେଇ କୃଷ୍ଣ ଜନମ। ସଖା, ଚାହା ପିଇବ ଫୁକି ଫୁକି, ପାନ ଖାଇବ କଲେ। ହଏ। ଆର୍ ଯେତେ ସୁର ବି ଶୁନବ ସମ୍ବଲପୁରୀର ତଲେ। ସୁରଟା ସିନା ସମ୍ବଲପୁରୀ। ହେଲା। ଆଗୋ ଦୂତୀ। ହଁ, ଚରିତ୍ର ତ କୁହା ହଉଛି। ହେ ଭାଦ୍ରବ ଯେ ମାସ ଅଷ୍ଟମୀ ଦିବସ କୃଷ୍ଣ ପକ୍ଷ ବୁଧବାରରେ। ବୃଷ ରାଶିକେ 60 ଦଣ୍ଡ ପରା ଭୋଗ କରୁଥିଲା ଧନରେ। ଭାଦ୍ରବ ଯେ ମାସ ଅଷ୍ଟମୀ ଦିବସ କୃଷ୍ଣ ପକ୍ଷ ବୁଧବାରରେ। ବୃଷ କୁଶ ରାଶିକେ 60 ଦଣ୍ଡ ପରା ଭୋଗ କରୁଥିଲା ଧନରେ। ଶୁଭ ନାମେ ଯୋଗ ବାଳବ ଯେ କରଣ, ମଘା ନକ୍ଷତ୍ର ଗୋ ଦୂତୀ ଅଟେ ପ୍ରମାଣ। ଶୁଭ ନାମେ ଯୋଗ ବାଳବ ଯେ କରଣ, ମଘା ନକ୍ଷତ୍ର ଗୋ ଦୂତୀ ଅଟେ ପ୍ରମାଣ। ତୁଇ ଶୁନବୁ ବଏଲେ ଶୁନ ରେ ଗେହ୍ଲେ କୃଷ୍ଣ ଜନମ, ଶୁନବୁ ବଏଲେ ଶୁନ ରେ ବୁଲେଇ କୃଷ୍ଣ ଜନମ, ଶୁନବୁ ବଏଲେ ଶୁନ ଗୋ ରାନୀ କୃଷ୍ଣ ଜନମ, ଶୁନବୁ ବଏଲେ ଶୁନ ଗୋ ଧନ କୃଷ୍ଣ ଜନମ। ଯେତେବେଲେ କୃଷ୍ଣ ଭଗବାନ ଜନ୍ମ ହେଇଥିଲେ, ଭାଦ୍ରବ ମାସ ହେଇଥିଲା। ହଁ। ଭାଦ୍ରବ ମାସ ବୋଇଲେ ହଉଛେ ଭୂତ ମାସ। ହଁ, ହଁ। ଅଷ୍ଟମୀ ଦିବସ। ହଁ। ଭୂତ 8 ଦିନ ହେଇଗଲା। ହଏ। ସତେ? ଓ! କୃଷ୍ଣ ପକ୍ଷ ଲାଗିଥିଲା। କୃଷ୍ଣ ପକ୍ଷ ବୋଇଲେ ହଉଛେ ଅନ୍ଧାର ପକ୍ଷ। ବୃଷ ରାଶି ଲାଗିଥିଲା। ସେ ବୃଷ ରାଶିକେ 60 ଦଣ୍ଡ ଭୋଗ କରୁଥିଲା। ଶୁଭ ନାମରେ ଯୋଗ ଥିଲା, ବାଳବ ନାମେ କରଣ ଥିଲା। ହଁ। ମଘା ନକ୍ଷତ୍ର ଲାଗିଥିଲା। ଆଚ୍ଛା, ଆଚ୍ଛା। ବୃହସ୍ପତିବାର ବୋଇଲେ ବୁଧବାର ଦିନ ହୋଇଥିଲା। ହଏ। ଆର୍ କାଣା ଲାଗିଥିଲା? କାଣା ଲାଗିଥିଲା? ଆରେ ସିଂହ ସଂକ୍ରାନ୍ତିର 14 ଯେ ଦିନ, 7 ଘଡ଼ି ରାତି ଥିଲା ରେ। ଜନ୍ମ ଖଣ୍ଡ ହରି ବଂଶ ଲେଖା ଅଛି, କହଇ ନରେନ୍ଦ୍ର ଗୀତରେ। ସିଂହ ସଂକ୍ରାନ୍ତିର 14 ଯେ ଦିନ, 7 ଘଡ଼ି ରାତି ଥିଲା ରେ। ଜନ୍ମ ଖଣ୍ଡ ହରି ବଂଶ ଲେଖା ଅଛି, କହଇ ନରେନ୍ଦ୍ର ଗୀତରେ। 9 ମାସ ନାରାୟଣ ହେଲେ ଜନମ। ଏ 9 ମାସ ନାରାୟଣ ହେଲେ ଜନମ। ତମେ 9 ମସିଆଟା କି 8 ମସିଆ? ମୁଇଁ ହଉଛେ ସେ 9 ମସିଆ। ଏ, 8 ମାସେ ଜନମ ହେଲେ ବଲସନ୍ ଯେ ରେ ଲୋ। କିଏ କହେସି ହେନ୍ତା ବୋଲି? 8 ମରଣ ବାର ବଲସନ୍ ଯେ। ହେଟା ନେଇ ଜାନଲା ଲୋକ କହେସନ୍। ହଏ! କିନ୍ତୁ ମୁଇଁ କହୁଛେ ହରିବଂଶରେ ପ୍ରମାଣ ଅଛି। କେତେ? ଏ 9 ମାସ ନାରାୟଣ ହେଲେ ଜନମ, 9 ମାସ ନାରାୟଣ ହେଲେ ଜନମ। କହିଦେଲି, କହିଦେଲି ତତେ କୃଷ୍ଣ ଜନମ, କହିଦେଲି, କହିଦେଲି ତତେ କୃଷ୍ଣ ଜନମ, କହିଦେଲି, କହିଦେଲି ତତେ କୃଷ୍ଣ ଜନମ, କହିଦେଲି, କହିଦେଲି ତତେ କୃଷ୍ଣ ଜନମ। ସେ ସମୟକେ ସିଂହ ସଂକ୍ରାନ୍ତି ଲାଗିଥିଲା। ହଏ ଗୋ। ସିଂହ ସଂକ୍ରାନ୍ତି ଲାଗିବାର 14 ଦିନ ହୋଇଥିଲା। 7 ଘଡ଼ି ରାତି ହେଇଥିଲା। ଯେତେବେଳେ ଦେବକୀର ଗର୍ଭକେ 9 ମାସ ପୁରିଗଲା, ହଏ। ଭଗବାନ 9 ମାସରେ ଜନ୍ମ ହେଲେ। ବେଶ, ବେଶ। ଜନ୍ମ ଖଣ୍ଡ ହରିବଂଶ ବୋଇଲେ ଦ୍ୱିତୀୟ ଖଣ୍ଡ ହରିବଂଶରେ ପ୍ରମାଣ ଅଛି। ସତେ ଗୋ। ଆଗୋ 15 ଅଧ୍ୟାୟ ପଢ଼ିବ, ପୃଷ୍ଠା ଯେ 86। 86 ପୃଷ୍ଠାରେ ଅଛି। 15 ଅଧ୍ୟାୟ 86 ପୃଷ୍ଠା ଫାଡ଼ବ। ସତେ ଗୋ। ଆର୍ ନରେନ୍ଦ୍ର ସୁନାଉତର ଲେଖେ ହସି ହସି। 15 ଅଧ୍ୟାୟ ପଢ଼ିବ, ପୃଷ୍ଠା ଯେ 86, ଆର୍ ନରେନ୍ଦ୍ର ସୁନାଉତର ଲେଖେ ହସି ହସି। ଦ୍ୱିତୀୟ ଖଣ୍ଡ ହରିବଂଶ 15 ଅଧ୍ୟାୟ, ନାହେଲେ ଡାଇରେକ୍ଟ 86 ପୃଷ୍ଠା ଫାଡ଼ବ, ସେ ଜାଗାରେ ଶ୍ରୀକୃଷ୍ଣଙ୍କର ଜନ୍ମ ଲେଖା ହୋଇଛି।